မဲမင်္ဂလာပါရှင်ရွှေကြလေးချန်နယ်ကနေပြီးတော့ပရိသတ်များအားလုံးကိုပြန်လည်ပြောကြိုဆိုလိုက်ပါတယ်ပရိသတ်များရှင်ဒီနေ့မှတင်ဆက်ပေးမှာကတော့စာရေးသူတူနိုင်မဲ့တစ္ဆာရေးသားထားတဲ့ဆုံးရွာသူအလက်တကားဆိုတဲ့ဇာတ်လမ်းလေးကိုအစအဆုံးတင်ဆက်ပေးသွားချင်ပါတယ်ဇာတ်လမ်းလေးမစတင်ခင်မှာတော့ကျမတို့ရဲ့ channel လေးကိုလိုက်ရ subscribe နှိပ်သွားပေးဖို့တောင်းဆိုပါရစေရှင်ကျေးဇူးတင်ပါတယ်ရှင်ဒါဆိုရင်ဇာတ်လမ်းလေးကိုစတင်ပြီးနားဆင်ကြည့်ရအောင်လားရှင်တဖြည်းဖြည်းနဲ့နှစ်တနှစ်ကုန်ကနေဒီဇင်ဘာကိုရောက်ရှိခဲ့ပြီခရီးမသွားပြတာကြပြီဖြစ်လို့ခရီးတစ်ခုထွက်ရန်မိသားစုနဲ့တိုင်ပင်ဖြစ်တယ်မိသားစု၄ယောက်တည်းသာရှိရဲ့နှင်းစီအတွေ့တိတ်တော်ခက်ခဲမတိုင်မရသည်အားလုံးကတညီတညွတ်တည်းလက်ခံကြတယ်နှင်းစီနာမည်အရှင်ကနှင်းစီချိုအပြေဦးကမောင်နဲ့အမေဖြစ်သူဒေါခင်ချိုမောင်လေးဖြစ်သူဝေရံမောင်စီလုံးညွတ်တည်းမိသားစုတွေတစ်ခုပေါ့စီလုံးညွတ်စွာပဲသူတို့ရဲ့ခရီးလေးကိုအစားပြုခဲ့ကြတယ်ရွှေလိုက်တဲ့ခရီးစဉ်နေရာမှာတခြားဒေသတော်မဟုတ်ကြီးဦးအုပ်ကမောင်ရဲ့ဇာတိမျိုးဖြစ်တဲ့ပြည်ပေါင်းတီမျိုးလေးပင်ဦးအုပ်ကမောင်အိမ်နောင်ကျပြီးခဲ့ကမပြန်ပြစ်ခဲ့တဲ့ဒေသဖြစ်ပြီးတော့အလဲပြန်ပြစ်ခဲ့ကြရယ်တချင်းတန်တအေးအေးနဲ့ထွက်လာတာကနိုင်ရီအနည်းငယ်ကြလာခဲ့ပြီးမောင်ရီပြိုးစားအချိန်ကိုရောက်လာကြရယ်ဒါရီတတိထားပြီးတော့မောင်းတော့မှောင်လာပြီစိတ်ချပါသမီးရဲ့ဒီလန်းကဒါရီငငယ်ကခြေရာရီထက်နေတဲ့လမ်းပါစိတ်မကူနဲ့အရေးပြက်ထားတာအဲ့လေဟုတ်တာပဲမမအရေးပြက်ထားတာအဲ့လိုက်မောင်လေးဘေးနားမှာထနေရပဲစိတ်ချအင်းမဒါဆိုတရေးလောက်အဲ့လိုက်အောင်မယ်အလို့ကြောင့်အကူမခွင့်ရရှာရဲ့နှင်းစီချူခရီးထွက်အပန်းဖြစ်ဖို့အကြောင်းပြချက်တချို့လည်းရှိနေရဲ့မကြသေးခင်ကမှဆုံးပါသွားတဲ့သူ့ချစ်သူဆိုင်းတရာကြောကြောင်မင်းလွန်ခဲ့တဲ့6နှစ်ကရှူရဒီနေ့ကန်းတင်းသွားရအောင်လေတင်းနှင်းကတစ်ချိန်နဲ့ဆိုတော့အေးထူးထူးဆန်းဆန်းနှင်းစီကကန်တင်သွားရအောင်လေလားမနှောင်းနဲ့ဟာဒီနေ့ငါညစ်နေရโอเคโอเคဒါဆိုလဲတင်းနှင်းချိန်ပြီးသွားမယ်လေအတန်းချိန်ပြီးရနေကန်တင်ကထန်နေကြအေးဆိုင်မှာထန်လိုက်တယ်အေးမှလိုက်ပြီးတော့စိတ်တန်းညစ်နေရတွေကိုတငယ်ချင်းယူရကိုပြောပြနေရတယ်စီပါရီအကြောင်းမိသားစုကျမ်းမာရဲ့ညနေအကြောင်းစသဖြင့်ပြောနေကြတယ်ယူရလေနှင်းစီရဲ့စကားတွေကိုဂရုတစိုက်နားထောင်နေကဲပါအစဉ်ပြေသွားပါလိမ့်မယ်စိတ်ညစ်နေနဲ့အဝေးတင်လည်းမပြောင်းပါနဲ့နော်အင်းမဒါဆိုအိမ်ပြန်ကြမယ်လေ။အာယုံထွေပြားစွာတွေးတော်ရင်နှင်းစီပဝန်းချင်းကိုပင်ခယူမဆိုင်မီအတွေးနေချက်ရင်လေ။ဟွန်းတန်ကိုပင်မကြားရပဲစိတ်လေလွတ်နေရကြနှင်းစီတယောက်ကားနဲ့ပွတ်တိုင်မိသွားတယ်။ကျန်တာဘာမှမမှတ်မိကြ။မူးဝီနေရဲ့ကြားကမျက်လုံးကိုအသာလေးဖွင့်လိုက်မြေအလောခန်းနာလှတဲ့အခန်းတစ်ခုရဲ့အီးဆက်ညံ့ညောတဲ့ဖဲမွေရာပေါ်လဲလျောင်းနေရကိုသူတတိထားမိလိုက်တယ်။အာပြုကထမင်အပြုမင်းတတိရပြီလား။ကျမဘယောက်ညာလဲပြီးတော့မင်းဘာတွေမေးချင်ညာလဲကိုသိပါတယ်အေးစီဖြစ်ပြပါမယ်မလောပါနဲ့မင်းရောက်နေရကမဟုရဆက်အင်းမင်းကိုကိုကနဲ့ပို့တိုက်မိရဆေးရုံမခေါ်သွားဘူးဆိုတာကကို့အကူကထောက်တာပြီးတော့အိမ်နဲ့နေလို့ခေါ်လာတာကို့နာမည်ကဆိုင်းတရာကျော်အားနာလိုက်တာကျမကြောင့်အလုံးရှုပ်စီမိပြီထူးဆန်းလိုက်တာကိုကမင်းတတိရလာနဲ့ကို့ကိုအမှုဖွင့်ပြီးတော့ရော်ကြီးတောက်မယ်ထင်နေမိတာကျမအတွေးလို့တော့အခုလိုဖြစ်တာပဲကျော်ကြီးတောင်းရလောက်အောင်လေစိတ်တက်ကောလူရောမစင်ရဲဘူး sorry ကွာမင်းနားလိုက်အောင်လေမင်းတခြားတာရင်လိုက်ပို့ပေးမယ်အခုကျမတက်တာပါပြီအိမ်ပြန်ချင်တယ်မိုးချုပ်တော့မယ်အပြင်မှာမိုးလေးရွာနေရရပါတယ်ကျမရင်ကစိတ်ပူနေတော့ပြီကျမပြန်တော့မယ်တားမရတဲ့အဆုံးနှင်းစီကိုစိုင်းတရားကိုရိုင်းအိမ်ကိုလိုက်ပို့ပေးရရနှင်းစီရဲ့မိဘတွေကိုလည်းအလုံးစုံရှင်းပြတော့ပြေးလဲသွားရတယ်စိုင်းတရားတယောက်နှင်းစီကျိုးဆဲမိန်းကလေးကိုစိတ်ထဲမှာစွဲမဲ့သွားတယ်တက္ကသိုလ်တခုထဲမှာမိသားတို့တက်နေပြီးတော့သူ့လိုပြူတန်းကြိုက်ကိုနှင်းစီကမသိသေးရကိုတော့အံ့ဩမိရဲ့သူ့စိတ်ထဲကလူချင်းနဲ့မိန်းကလေးတယောက်ရဲ့အချင်းစရတွေအလုံးရှိနေတော့နှင်းစီကိုသူ့စိတ်ဝင်စားခဲ့တယ်။ဆိုင်းတီဟာကျော်မှမျိုးရိုးစင်စဲချမ်းသာတဲ့စော်ပါမျိုးရဲ့နောက်ဆုံးမျိုးဆက်တယောက်ပြီးရုပ်ရည်ယူပကပစ္စည်းဥစ္စာပေါ်ကျယ်ဝါတဲ့အရာရာပြည့်စုံတဲ့သူတယောက်တက္ကသိုလ်ပုံမှန်ဇလန်းထဲကလိုနှင်းစီနဲ့ဆိုင်းတီဟာကျော်တို့ချစ်သူဖြစ်သွားခဲ့ကြတယ်။အစနှစ်ဦးသားတည်းရဲ့အချစ်ပေါ့အချင်းတွေကြဖွဲရပြီးချစ်သူတတန်ငါးနှစ်ပြီမှာစိုင်းတရားမိဘတွေကတိတ်ပြီးတော့နှင်းစီနဲ့ခွဲခဲ့ကြတယ်။စိုင်းတရားမင်းကိုနမ်းမျိုးသူစာနဲ့လက်ထပ်ဖို့စီစဉ်ပြီးပြီးရှေ့ဆက်ပြီးတော့နှင်းစီကျိုးဆဲမိကလေးနဲ့ပတ်သက်ဖို့လို့ပြီး။စိုင်းနှင်းစီကိုပဲချစ်တယ်။သူနဲ့ပဲလက်ထပ်မှာနမ်းမျိုးသူစာကိုညီမလေးတယောက်တည်းမပို့ဘူး။မင်းသဘောမတူတဲ့လက်ထပ်ဖို့စီစဉ်ရမှာပဲ။စိုင်းတရားစိတ်ကိုတိလျက်နဲ့မင်္ဂလာပွဲကိုအတင်းကျပ်စီစဉ်ခဲ့ကြတယ်။မင်္ဂလာမဆောင်ခင်ညမှာပဲကားနဲ့ခိုးထွက်ရင်စိုင်းတရားတယောက်ကားဘင်းချော်ကကြောက်သေးကြပြီးတော့တည်ဆုံခဲ့တယ်။စိုင်းတရားမိဘတွေလည်းန
Nam Dad Yari Shinwe Baby, Pisi Osarigo, Dupia Du Sanko Jago, and we be a bio, Diapona Ato Dajari. Sign the Yago, Tete Nenzile, a Utipan Kikari, a Guma, Diniza Bularabo. Nenzi, Palucosi Lale, Diamba Nenzi, eh? Go, to go long to Riti Babella, Palu Nenzi go Taka Jale. Can see I want Nenzi, eh? Guru Gabua Tata Billy, Nenzi Lamelani, Diamarono, Gudavi. Hey, the Tavane. Tami, Papi Dale, Immersuri Mibiamila. How dare, Mammy? Tami Rushabila. Miao Diva, Tami, eh? Gabialu Nimani, did he send in here? Tami Rule, send me Kuninina, Kuniabo. Eh, Tami. Gavoga, send I Dane. Is that a Libyan Linian Riga, Taikai Duane, Tabiane, said the Munini, Ta Tarago, Nancy the Tami, Taza, say something, Pomigo, Toby, Mount Linia, a peep to go, Kuni, eh? ก็อาจารย์น้ำเลยรอป้าพี่แม่มาดีป้าองค์จริงก็จะมีอะไรมีไม่ใช่นี่อาจจะกูไปยังนี่แม่เป็นตัวมาตีจ้าบีก็พอเปลี่ยนได้ไหมพี่ฮู้มาแม่มียังเหรอล่ะมาพี่ดูเล่นยุ่งยากกูจีได้ดอกโอ้โหมียังนี่บีชาริวาพี่ก็ไปรอเฉลิมเทมีจ้าเลยสองเรื่องก็มีไม่รอกูก็กูใช้เนี่ยมีกูนี่ยาลูชานะตั้งบูมีตาสูรียาตามียังเสียแต่เช้าหน้าจ้าเลย จะเกิดเรื่องเศร้าหรออดทนเศร้าอย่าเลยอาจารย์จะเศร้าหน้าไปนะมีเองกูสิการก็มีบางปัญหาใจลูกจะสู้กูช่วยได้ดอกอาจจะตัวเลยอุ้งเอากามาท่านนี่ลูกจะกูเล็ดดูกาอากูจะนอนคุยตัวเลยปะแล้วมากับเยลูกับเป็นเสียงเนี่ยที่ว่ามาชิลามติวไม่ใช่เรื่องกูนี่เลยแต่เขามาสิกูขอตาไปไหมล่ะตัวกูนี่ไปเลยไหมแต่เขามาสุรากาที่นายว่าสตงอย่าเย่ก้าวสองแต่เขามาปะ อุ้งการุเลยกูนี่ลุนีรำมั่วทวีทวีทุ่มเส้นตาไปอะไรตัวแล้วยังมัวใจแต่เขามาสุดตัวแทงกูไล่ป่าตัวใจตัวเองตัดทีทามีลาลากะเวสาบงนี่วิลูดูดมีมีอันไหนยังกูเวสาท่าใจตัวเดลี่เนี่ยตัวเวลูดีกาเสียชาวเนี่ยแต่มีอะไรไม่มีประโยชน์กูตัวใหญ่อะไรชัวมาลูอันมีอาหาแต่เจ้าตัวรีมีอาเบียวอะไรไม่เคยกูจะมูทูจังยังกูตัดทีทามีเนี่ยอามามีได้มาเล่นเดลี่เอชาวมาไป อันนี้ไม่เคยกล้าลับปากลงไหนตัวน้ำมาเลยอาจารย์ยังพอมีอะไรอาจารย์ว่าก็คู่ตัวไปเลยสวยงามเลยตัวเช่นว่าตาสกัดคนนี้สกัดพี่บินาแต่เขามาสุดตัวเจ้าก็ที่ว่าแต่เขามาแน่หมอเอแต่โน้เข้าเข้ากูเจ้ามันได้เพียงมือต่อยกูนี่บ้างไหมที่เดินยาวที่มาเด็กหัวจ้าบ้าโอเคเจ้าว่าแต่เขามาขณะอาจารย์มารอซาตาพยาส่งนี่เนี่ยเอแค่นี้ทวีเมย์ซาตาอาลุงก็อัตตาลีดาพี่นี่เอ เมตตาวัดตาสุอาการได้ไหมที่เราเลี้ยงมาสายนิ้นสีดูมีตาสุดเลยแค่ด้วยเจ็บวิยาสีมีน้ำเปลี่ยนยากูแต่ที่ทำมีแต่เขามาแน่หมอเอมาแต่เนื้อผมยาลูอันลุเล็บเยอะบ่แต่เขามาจะมาดูมีตาสุก้าที่เลี้ยงมาซาจารุบ่ชอบตาสุคนนั้นสั่งมาแล้วพี่เอาเด็กเจ็บที่ไรด่านี่นั่นมีเนี่ยจะมาเจ้าเอลงหาเสกแกจะบังเด็กเสร็จลาชาบีนิ้นสีดูอันนี้เนี่ยแต่ที่ทำมีไร อาซาตอาลงปุ่นนี่พี่นี่ทวีเมย์มีบ่งเปิดมาเลยนี่สิรู้กับพี่จ้าดีตีเงินไล่ชวาลีมาทุสเนียชาริกาเลยซีจูนี่พี่นี่พี่เชนสวากาเขาเนี่ยนี่วิ่งมองหน้าหนีใต้แค่เดอลาที่จันวิกาแฮมปี้ใต้แค่ไหนนี่วิ่งวิ่งเนาะเสร็จเวจะตีทวีแต่นวิกาเลยทับบ่ไหลแต่เขามาไม่พี่ดอกบูที่กันนี่เอ็มยันเต็งช่างนี่บ่พาไปเลยมันเล่าเรื่องมาเล่าสาบินาเตลิดเวแต่เขามาพี่เดจันวิกาทวียามไม่ได้ละ เอ้แต่พี่เด่นนี่สิรู้แค่ด้วยจีบีแต่มีแต่เวลาไปแต่เขามาเช่นอาจารย์นั่นด้วยทับบอกาปงเซนที่ติดตาพียงเนี่ยตัวจริงจังมีเอเวซ่าต้องส่งอาลงอันนี้อย่างพียงตัวเบียวเจนเดนเนี่ยอาจารย์เนี่ยเจ้าเสียกังหันเลยช่วยกูพียงตัวละจังมีเจอดีตาลุทับบีอ่ะตูตุลูกาเตี้ยวิทเนี่ยตาดีใจมาทับบีลูกพามาไม่ทับบูอาลงไม่เจ้าจานเนี่ยตุลูทับบีลูกกูเชื่อมือเมื่อสุ่ยเช้าเกรงกับบ่เอากูจีดี เขาเดินมาลีมาจ้องเนาะนี่สิรู้เปล่าเลยสกาวรีกูตะเคียนมาสุดตัวก็จ้าตัวแห่เนี่ยกูเจอมาหรอเจ้าแม่นายเปล่าบ้าไหมเจ้าอยากสนับสนุนกูพี่สิบิวไปเปลี่ยนตั้งสูตรเนี่ยเจ้าก็ที่ว่าก็ส่งเนี่ยว่าที่ว่าลงปีนาเตอร์วีจีไปเจ้าหนูก็ชัวร์สตงอยากตะเคียนมาแหนมอเอสุรากรอแม่มามีบารีจังตาที่ตะเคียนมาเนี่ยช่างลีไปไหมเจ้าหนูมาอำมาตย์ดูสวยอ่านเฮ้ยเจ้าหนูอยากกูรู้จริงตัวไป นาได้ใครด่าอาจารย์มันนี่หรอกูที่ที่ข่าวเราจะโดนมันเล่าสั่งหนึ่งมาจ้างมีเอจะโดนเฮียเซงก้าเสียเขาเนี่ยด้วยวิอันนี้อย่างนี้โปรเกตเอ
Siago Jesu Sabi, Geno Jaga Turego, Leoni Mizzi Geno Tiama City Devo Josagera, Satoni Zagabi, Tiago Luile Petoma Mijago, Tenogale, Winnie Pine Shamla Taraba, Titebo Vichimbiaro Mijarabu, Tima, Premia Golo, Tonongo, Tabana Dre Tombi, Genago, Golambi City Tibi Zabu, Dansubiazi, Tenuga State Deputy in Riva, Tenoniago Pianzabaro, Premia Golongo, Tobibi, Lenne, we are lying here. If you are a lane down in it, do, as I have a medical people get away. Nancy, that's our logari, can I yashi to have any? Do they tear it, chitune, pioneer, bony drippo? Do do machine near the kuma? Do do near a pioneer drip, we sal here bo? The baba a lapa diari gali, bumu lapani near the goo? Jing a drip, diesel then. Tongza hid a goo, season then. Sadapin, logati got, pioza, pinabi. Nancy, go, chilla. Eh? Pisa lula go ye. Nancy Mthibao. Go to a tame machine, Nancy. Go nanny, come to a kuma machibo. Go wama, go niba. Nancy, go to a tashini biba. Go dora meno. Madobane, go, madobane. The me the riavino. Eh? Trina mammy, the me a goo. Pamon biobane, oh, the milie. And now you let all. Tadane, de rushimbia mame. A goo gonga and now you ba. A man, oh. Kailama vida zulai, gama ine, tenya titi yaga, tadimimio tuaza zemi, songyago tru de kei shal tuaza bio, premiago lone tru yashikea ame, Nancy garo, tadimimio ine, e megabare teyakeri, Nancy lay along the boba bio, song ne shago, vida zulai tatuaga, kari etai, gorampi city de taga, gudu gamuri below ketai, Nancy, tu chitu a trele, guduri below kebime, Sandia garo, Nancy enama, a yate kulu a mere shinny gay. Nancy lay at that omine tea. Chitugo tisa soundiga. Boago diote pietan galeore. Bray them yashi, a good and sad big gay. Sayetu do nine met tisa shita tari. So yatu a late cowsore. Selani garo demari bibabi. A sasso nasin big gay. Bray them ya alungo jesu demari shin.